ܣܦܪܐ ܕܐܝܘܒ ܩܦܠܐܘܢ ܕ9. ܘܓܘܘܒ ܠܗ ܐܝܘܒ ܘܐܡܝܪܗ: ܒܬܪܘܨܐ ܝܕܥ ܠܝ ܕܗܕܟܐ ܝܠܗ، ܘܕܐܟܝ ܗܘܐ ܙܕܝܩܐ ܐܢܫܐ ܠܟܣ ܐܠܗܐ. ܐܢ ܒܣܡܐ ܠܗ ܠܥܒܕܐ ܕܥܘܝ ܥܡܗ، ܠܐ ܓܘܘܒ ܠܗ ܚܕܐ ܡܢ ܐܠܦܐ. ܥܩܠܕܪ ܕܠܒܐ ܘܙܪܒܢܐ ܕܚܝܠܐ. ܡܢܝ ܡܩܫܝܐ ܠܗ ܓܢܗ ܥܠܗ ܘܗܘܐ ܠܗ ܒܫܠܡܐ؟ ܗܘ ܕܟܐ ܫܢܐ ܛܘܪ̈ܐ ܘܠܐ ܝܕܥܝ، ܟܕ ܡܚܕܪ ܠܗܘܢ ܒܟܪܒܗ، ܕܟܐ ܡܪܓܕ ܠܐܪܥܐ ܡܢ ܕܘܟܬܗ، ܘܣܛܘܢ̈ܗ ܟܐ ܪܬܪܬܝ. ܕܟܐ ܐܡܪ ܠܫܡܫܐ ܘܠܐ ܙܪܩ، ܘܥܠ ܟܘܟܒ̈ܐ ܟܐ ܚܬܡ. ܕܟܐ ܡܬܚ ܫܡܝܐ ܒܢܦܫܗ، ܘܟܐ ܦܣܥ ܥܠ ܪܘܡܝܬܐ ܕܝܡܐ. ܒܪܝܢܐ ܕܥܝܘܬܐ ܓܢܒܪܐ ܘܟܝܡܢܐ، ܘܩܠܝܬ̈ܐ ܕܬܝܡܢܐ. ܥܒܕܢܐ ܕܓܢܒܪܘܝܬ̈ܐ ܗܠ ܕܠܝܬ ܨܚܨܝܬܐ، ܘܥܓܒܘܝܬ̈ܐ ܗܠ ܕܠܝܬ ܡܢܝܢܐ. ܗܐ ܟܐ ܥܒܪ ܥܠܝ ܘܠܐ ܚܙܢ، ܘܟܐ ܚܕܪ ܡܟܣܠܝ ܘܠܐ ܦܪܡܢ ܐܠܗ. ܗܐ ܟܐ ܚܛܦ ܘܡܢܝ ܒܬ ܡܕܥܪܗ؟ ܡܢܝ ܒܬ ܐܡܪ ܐܠܗ: ܡܘܕܝ ܒܥܒܕܐ ܝܘܬ؟ ܐܠܗܐ ܠܐ ܡܕܥܪ ܚܡܬܗ، ܬܚܘܬܗ ܟܐ ܟܝܦܝ ܗܝܪܢ̈ܐ ܚܬܪ̈ܢܐ. ܚܕܟܡܐ ܐܢܐ ܓܘܒܢܗ، ܓܒܢ ܗܡܙܡܢܝ ܥܡܗ. ܕܐܢ ܙܕܝܩܐ ܝܘܢ ܠܐ ܓܘܒܢ، ܕܝܢܝ ܒܬ ܢܘܢܢ. ܐܢ ܩܪܢ ܘܓܘܒ ܠܝ، ܠܐ ܗܡܢܢ ܕܡܨܝܬ ܠܗ ܠܩܠܝ. ܗܘ ܕܒܘܪܢ ܟܐ ܫܚܩ ܠܝ، ܘܡܙܝܕ ܠܗ ܒܪܝܢܝ ܚܘܪܝ. ܠܐ ܫܒܩ ܠܝ ܠܡܕܥܘܪܐ ܢܦܣܝ، ܐܝܢܐ ܟܕ ܡܣܒܥ ܠܝ ܡܪܪܐ. ܐܢ ܒܚܝܠܐ ܗܐ ܙܪܒܢܐ ܝܠܗ، ܘܐܢ ܒܕܝܘܢ ܡܢܝ ܝܗܒܠ ܠܝ ܘܥܕܐ؟ ܐܢ ܗܘܢ ܙܕܝܩܐ ܦܘܡܝ ܒܬ ܥܒܕ ܠܝ ܓܘܢܗܟܪ. ܬܡܝܡܐ ܐܢܐ ܘܒܬ ܡܦܫܠ ܠܝ. ܬܡܝܡܐ ܐܢܐ ܠܐ ܝܕܥܢ ܓܢܝ. ܟܐ ܡܣܠܢ ܚܝܝ. ܚܕܐ ܝܠܗ، ܒܘܬ ܕܐܗܐ ܐܡܝܪܝ: ܬܡܝܡܐ ܘܒܝܫܐ ܗܘ ܟܐ ܦܢܐ. ܐܢ ܩܛܝܐ ܡܡܝܬ ܡܢ ܫܠܬܢ̈ܐ، ܠܓܪܒܬܐ ܕܚܠܝܨ̈ܐ ܟܐ ܡܣܚܪ. ܐܪܥܐ ܦܝܫܠܗ ܝܗܒܠܬܐ ܒܐܝܕܐ ܕܒܝܫܐ، ܦܬܘܬ̈ܐ ܕܕܝܢ̈ܗ ܟܐ ܟܣܐ. ܐܢ ܠܐ، ܒܣ ܡܢܝ ܝܠܗ؟ ܘܝܘܡܢ̈ܝ ܗܘܐ ܠܗܘܢ ܒܘܫ ܩܠܘܠ̈ܐ ܡܢ ܪܗܛܐ. ܥܪܩ ܠܗܘܢ ܠܐ ܚܙܐ ܠܗܘܢ ܛܒܬܐ، ܥܒܝܪܗܘܢ ܥܡ ܓܡܝ̈ܐ ܕܙܝܠܐ، ܐܝܟ ܢܫܪܐ ܕܣܛܐ ܥܠ ܡܐܟܘܠܬܐ. ܐܢ ܐܡܪܢ: ܢܫܢ ܩܒܠܬܝ، ܫܒܩܢ ܚܘܠܩܝ ܘܥܒܕܢ ܚܕܘܬܐ، ܒܙܕܥܐ ܝܘܢ ܡܢ ܟܠܝܗܝ ܓܘܢܓܪ̈ܝ، ܟܐ ܝܕܥܢ ܕܠܐ ܥܒܕ ܠܝ ܚܠܝܨ. ܐܢܐ ܒܬ ܦܝܫܢ ܥܒܝܕܐ ܓܘܢܗܟܪ، ܐܗܐ ܩܡܘܕܝ ܗܒܣ ܓܝܢ؟ ܐܢ ܚܠܠܢ ܓܢܝ ܒܡܝ̈ܐ ܕܬܠܓܐ، ܘܕܟܢ ܒܕܟܝܘܬܐ ܐܝܕܬܝ، ܓܘܓܘܒܐ ܒܬ ܛܡܫܬ ܠܝ، ܘܒܬ ܓܢܓܣܝ ܡܢܝ ܠܒܘܫܝ. ܣܒܒ ܕܠܐ ܝܠܗ ܐܢܫܐ ܐܝܟ ܕܝܝ، ܝܗܒܢ ܓܘܘܒ، ܥܒܪܚ ܡܚܕܕܐ ܒܕܝܘܢ. ܠܝܬ ܒܝܠܢ ܡܢܚܣܢܐ، ܕܡܬܒ ܐܝܕܗ ܥܠ ܬܪܘܢ. ܡܘܪܡ ܥܠܝ ܩܛܝܗ، ܘܨܡܗ ܠܐ ܡܙܕܝܐ ܠܝ. ܒܬ ܗܡܙܡܢ ܗܘܐ ܘܠܐ ܙܕܥܢ ܗܘܐ ܡܢܗ، ܣܒܒ ܕܐܢܐ ܠܐ ܝܠܗ ܗܕܟܐ ܠܟܣܠܝ.